እንዴ ሻምም ተከሪም እንዴ ትቀብር ተሓዜ፣ አፎ ረክበ ከረጃ ወህየብ ዲበ እንታዜ። ኢትሕለፉ ስኦላ ናቅፋ ተወለት ብክራ፣ አፍዐበት ወዐሻርም ሻባይ መንደር ወአዝሀራ፣ ከፎ ገብአ ደባባት ወገናይዝ ሊጠ። እሊ ናይ ሳሕል ምን ሰማን መሓብር ዲብ እለ ናይለ ምዴርየት እለ፣ እግለ ቀደም እለ ለዐለ ዓዳት ወተቃሊድ ለቀዲም እግሉ እግል ለአብደ ከዓዳት ወተቃሊድ ጀዲድ እግሉ እግል ልብነ ሰበት ገብአ። ዲብለ ቀደም እለ ዐለ ሙጅተማዕ ገብአ ምን ገብእ ባሪት ሙጅተማዕ ናይ እስትዕማር ወናይ እቅጣዕይን ሐቴሁ ለዐለው ሙጅተማዕ። ክእሊ ሙጅተማዕ እሊ ገብአ ምን ገብእ፣ እበ ሐዲስ ሙጅተማዕ ሙተጣውር ለገብአ፣ ወለ ሀደፍ ለእግልነ ለበኔ፣ ወለ ሙጅተማዕ ሐዲስ ለናይ አርወሐትነ እቡ እግል ንቀይሩ ዋጅባነ። ለውላድነ ለተዕሊም እተ ውላድነ ለዕሉማም ለቃውዱነ ህለው ርእያሙ ህሌነ ወኖስናመ ናትፈዐነ። በዲርነ ፈሀም ዐለ እግልነ ምን ገብእ ወምን በዲርነ ፍክር ምን ለዐለ እግልነ ክምሰል እለ ወኢአብጽሐነ ለእስትዕማር ለጫቅጤነ ክሊነ ነአምር። ዐዶነ ገብአ ምን ገብእ ዐደም ተዕሊም ወፍክር ደቂቅ። ፈቀባይል እብ ከጠእ ለወደዉ ከማን ኢገብእ የምክን ጻንሖም ቱ፣ ውርስ ቱ። ሸየም ዐለት። ለሸየም ዐለ ኬፍ አትሓክም። ድሁራም መናበረት ለቦም ዐለው። እት ሐንቴሆም ከም ዑማል ናዮም ደገኦም ነብሩ። ፈሀደፍ መስተቅበል ንዳል እሊ መስል ምን እሊ ዛቱ ምን ድምን ለናይ እስትዕማር አስሉብ ሰበት ገአ፣ ምነ አፍካር ለመዋጥኒን እግል ልትነሐ ህላ እግሉ ለልብል ቱ ሐተ ምነ ንዳል። እት ከብድ እሊ ለአዋልድ አንሳት ህለያ። ዐለ ሐሰብ ለንዛም ወለት አንሳይት ሞተር እናስ እንደ ገብአት ከም በሸር ትትሐሰብ ይዐለት ንበለ። ናቅሰት እብ ረቢሃ እበ ከያል ናዮም ወሙቃትላት ህለያ አዜ። አዋልድ አንሳት ተን ሙቃትላት እንደ መጽአ ለአደርሳ ህለያ። አጊድ አጊድ ከም ኢልትከቦቱከ አኪድ ቱ። አወል ማ መጽእ ዲብ ቃርየት ከም፣ ያኒ፣ እንደ አዕተረፈው እንደ ትከበተው ኩሉ እጅትማዓት ለእሉ እምብሎም ኩሉ ሸርሕ ለእሉ እምብሎም ልትከበቱና ለልብል ፈሀም እንደ ነሰአና ኢኮን መጽእ። መዓረደት ከም እግል ትሳድፈና ቱ እንደ ነአምር። ለሰብ ደሐን ዐላ መሽክለት ይዐላ እግልናኒ አጊድ ነዘሞ። እታ ለመሽክለት ለዐባይ ለመጽአት እተ አንስ ቱ። አንስ ድራሰት ከም ቤልናሆም ለሰብ ኩሉ ኩሉ አንስና ኢደርሰን ቤለው። ወለመጽኦ ለዐለው መሰምስ ህዬ ሐተ መረት አንስ ዐቅድ ተን እለን አንስ እለን ኩሉ ኩሉ ኢፈግራኒ። ወለት አንሳይት አወል እንደ ትትወለድ ወሓሪት፣ እንደ ተሀደየት ወሓሪት እት ቀብር እንደ ሞተት ደል ምና ቤታ ትፈግር ቱ እንዲኢኮን ፍግረት ለልበሀል ዲብ ወለት አንሳይት ይአለቡ ቤለውነ። ክን እንደ ልብሉ እት ቅርአነ ሀማን ወለት አንሳይት ክትድረስ የአለባን ለልብል ሀላ ቤለው። ጀማሂር ሳሕል እላ ዮም ንተለያ ለህሌና ስያሰት ቶም። እት ፍክር ወዐቅል እንደ ተንከብና፣ አምዒትነ እንደ አሰርና፣ እብ ወለት ገበይ ለትመጽእ ሀገጊት እንደ ኢንሸንኬ እግል ንሄርር፣ ክምሰለ ልትበሀል ለዐላ፣ ለአይክ ዐባይ ሕየል ወምዳደት እት ንትበሀል፣ ለሬመ ሀደፍነ ሰበት አምዴና፣ ኤማንና፣ ሰብርነ ወምርወትነ ክምሰል ኢንትከማ ወኢነሀንቀልቅል አመርዴና ወእግል ነአመርዴ ቱ። ቅብላት ዕድዋን እንደ በጠርካ፣ ቅብላትከ ለገብእ ዋይዲባት እት ተአምሩ ወፍህሙ ዲብ እንተ፣ ስለልከ ወመጋይስከ ኖስከ እንደ ሐደድከ፣ ለእሙሙ እንተ ሀደፍ ስሙይ እንደ ፈጠንከ እግል ትብጸሕ ከዲም ክሉ ለረክበ ኢኮን። ምናተ፣ ገቢል ሳሕል ለምን ገብእ ወእቱ ከድሞ ለዐለው ጀማሂር፣ ሰብ ብሶት ወሸገነ ሰበት ገብአው፣ እሊ በክት እሊ ረክበው። ጀማሂር ሳሕል ህዬ፣ እለ ስለል እላ እግል ንሕሬ፣ ገለብ ወሕገ ንዳል ለገብእ ስቡል ወለለአወቀ ካድር እግል ለአፍሩ ቀዲሮም፣ ለሰልፋይ ወራት አትፋዝዖት እንደ አውቃ፣ ሙጅተማዕ እብ ሸክል ምህነት ወእብ ወቀይ እንደ ከምከማ፣ እግል ለአውቀ ክምሰል ቀድር ገብአ። ስረር ወካቤት እት መቅጠኖም ዲብ ልትፌፌ፣ ምን ቅብለት እት ግብለት፣ ምን አድብር እት ቀላቅል ከድመው ወአክደመው። እቱ አቴ እንደ ህሌኮ ዛቱ አያመ ሰልፍ ዲብ እግል አትሐደሮት፣ እግል ሐረ አማክን፣ እግል ሚ ዲብ እትሐረክ ዐልኮ። ኖሰ ሸቅለተ ጀማሂር ፈትረት ስስ ሸህር ጋን ገብአት ዲብ ይዐለት። ለአኑ ቀላል ኢኮኒን፣ ብስሁለ ለትፍህማ ኢኮኒን። ወእንደ ትገሴከ ሐቆ ዐለ ለአቀል በርናምጅ ናይ ሰቃፈት ናይ እሊ መሕደረ ልቡለ ሐቆ ይአመርከ፣ መድኸል ሐቆ ይአለብከ፣ ምን አሰዐብ ወ። ወለወክድ ለይ ለቀራር ለአኑ ምአት ሐቆ ሓረድከ ምአት ደፍዕ። ቀራር ለሸዐብ ለአፍገርዩት ወለ ምአት ሐቆ ሓረድከ ምአት ተመጽእ። እሊ ሕኩመት ነፍሰ፣ እሊ ሰውረት ነፍሰ። ግሩሽ ሐቆ ደፍዐከ ግሩሽ ደፍዕ። ለሸዐብ ሀርበ ምነ ለነአት። ወለነአት አብተከት፣ ማነት ሐርደዋ፣ ላኪን አብተከት ነፈር በልዐ፣ ከሪት በልዐ። ለአኑ ሸዐብ ቤለ ሐራም ቱ ለተዕዊድ። እብ ሕበር ሸዐቦም ለመርሐቡ፣ እሉ ሸረሕና እግሎም፣ እሉ ቀረርና እግሎም። ወፍዕለን ግራና መጃልስ ወከዋድራ አክለ ድሕድ ለፈሀመው፣ በሸር በሸር ከምቱ ለፈሀመው፣ እሎም ካርያም ሕነ። እብ ጠሪቀት እሎም እሊ ቀዋኒን እንዴ ደረስና፣ ለቃኑን ማሕበራይ ቀዋኒን ለእምብሉ ከም ልትነፈዕ እቡ ወዴና። ወቀይ ጀማሂር ሳሕል፣ እምቡተት ፈለል ክሎም ምስተዕምረት እብ ግዕባቦም ዐላ። እግልሚ፣ ለእብ አማን እግል ሸዐብ ወጀላብ ሸዐብ ለከድመ፣ ሸዐብ ሕገ ወገለብ እንደ ገብአ እግሉ ሐቅፈዩ። እሊ ለወደ ገቢል እንደ አትሓየሰ እንደ ኢገብእ፣ በያን እብ ዐመል እት አርድ ሰበት ረአቱ። እብ ፍንቱይ፣ እብ ጨቅጥ ሙጅተማዕ ምን አፌተን እንደ ፈግረያ ሴመ ወድየ ለይዐለያ፣ እንደ ትገልበበያ ወትደብደበያ ኩሉ መታክል እት ከርሰን ዳብአቱ ለዐለያ አንሳት፣ እብ ፈድል ጀማሂር ወዱ ለዐለው አትፋዝዖት እት መሕበር እንደ ፈግረያ፣ ናየንተ እግል ሊበላ ወእብ ሐቀን እግል ልህደጋ፣ ወሐቀን ምን ማል ወእንሱስ ምልክ አርድ ወሐቅ ሓሪ ወመትሐራይ እግል ለአክዳ ቀዲረን፣ ሻሁድ ናይለ ገብአ መጅሁድ ቱ። ለጀማሂር ሞዳ ከምሰል እሊ ልብል ዲባ ክቱብ ናይ ቅርአን ይሀላኒ። በሀለው ወፈተሻ ኩሉ ኩሉ ይትረከበኒ። ክእኒ ከም በሀላ ሞደው። ፈጅር ሐሪት ለጀምዖ ህቶም ምስጢር ቶም ልጀምዖ ዐለው። አዋልድ ዐላ ግና አወልድ አንሳት ማሕበር ለወዴናሀን አወል መረት። ስስ አዋልድ ዐላ ግልና ሸባብ ተን። ምን እለን ሀዘ ለሸባብ እለን ብዙሕ ሓጃት ወዴ ዐላ። ሐር ለምስጢር ህተን ተን ለስእለነ። ክእኒ ልብሉ ህለው ከረ አቡዬ፣ አዜ ክእኒ ወዴኩም ምን ገብእ፣ ንዛም ግለ አንስ ግለ አፍግርዎን ኢኮን ቤለ። ወሐሪት አምጽኦ እሊ ቅርአን ክቱብ ለሀላ ልትብሎ ለህሌኩም አምጽኦ እምቤሎ። እሊ ዶር ለሀይ እግል ልርከቡ ኢቀድሮኒ። ሐረ ሞዶ። ሐቆ እላ ገአት ቤለው። አወል ሼክና እግለ ድርሰን። ሐቆሃ እንትን ተደርሳ ቤለው። ሰርጎ ብዕዳም እንደ ትሰርጌና፣ መካይድ ስያሰት ወአሱር ብዕዳም እንደ ተሌካ፣ ህቶም እብለ ተዐወተው ሕናመ እለ ገበዮም ንንሰእ እንደ ትቤ፣ ምስል ሙጅተማዕ መንበረቱ ወሰቃፈቱ ለኢገይስ አግቡይ እግል ትተሌ፣ ፋሽል ወለኢለዐውት ክምሰልቱ፣ ተንዚም ጀብሀት ሸዕብየት ቀደም ኩሉ ለአሌለዩ ወራት ፍክር ስያሰት ዐላ። ወብላ አወል ለሼክ ድሩስ ለሀይበን ሐቆሃ ንሕና ነደርስ ዐልነ። ክል እንደ ልብል ዐላ፣ እንደ ልብል ዐላ ለሼክ ብዕድ ሐጀት ለነደርሰን መስሎም ዐላ መስለኒ። ለሼክ ኖሱ ከላስ አነ አትመምኩ ቤለ ወሐድገዮ። ሐቆሃ ንሕና ለድሩስና አስተብዴና ብላቱ ለታሪክ ናይ ናቅፋ 60 አንስ ዐለያ ለነዘምናየን ህተን ክእኒ እንደ ትነዘመያ እንደ ነደርሰን ዐልና። ፈጅር ሐሪት ዲባ ስልጠት ናይና ማሕበር ዲባ መጅልስ ህተን ተን ሻርክ ዐለ። እስትራክ ዐላ እግለን ለአንስለን ለትፈግረ ዐለያ ህተን ሲያሰት ደርሰ ዐለያ ሳምን ሳምን ነደርሰን ዐልና። ሐሪት በስ መሻሪከት ኩሉ ኩሉ ወለት አንሳይት ዲባ ማሕበር እንደ አድርስወን ማላኪን እታ ማሕበር እጅትማዕ ዶል ገብእ ኢተአምጽኦን ምስልና ኩሉ ኩሉ ይልገሳየን ቤሉ። ዲብ እሊ አንበትና በህለቱ። አወል መረት አና አጀኒት ለለአደርስ ዐልኩ። አጀኒት ነአደርስ ቀያሕት ዕንበባ፣ ነኣይሽ አጀኒት ዛቱ ቀያሕት ዕንበባ ለኢበጽሐው ነኣይሽ ነአደርስ ምስዮም እንደ ንሰብክ። አካን ለዲበ ዐርፈው፣ ዲበ ነአቀርኦም፣ ሕሩፋት ወእሊ ነአደርሶም፣ መዝሙር ለምን ተዕሊም ለመጽአና እቡ፣ እግል አጀኒት ነሐለ እግሎም፣ ምስዮም ነሐለ በስ። ከምሰል ለነኣይሽ ምስዮም እንተ ነሓሌ፣ እቡ ህግያ ሽወያ ምስዮም እግል ንትዓለም፣ እግል ንልመድ ቀደርና፣ ያኒ ምስዮም እንበልዕ፣ ምስዮም እንሰቴ፣ ዲብ አብያቶም ምስዮም እንሰክብ። እሊ ዝሩፍ እሊ አዜ እግልናመ ወዴና በህለቱ፣ ከም አዳም ምስላ ሸዐብ እግል ንንበር፣ ምስላ ሸዐብ አሕድ እግል ነኣምር፣ ህግያ እግል ነኣምር፣ እግል ንልመድ፣ ጠባይዕ ናይ ሸዐብ፣ ዓዳት ናይላ ሸዐብ እግል ንልመድ ሰዴና በህለት እሊ መካይድ እሊ። ምስላ እንሰሓብ እስትራቲጂ ለዐላ ወቅዋትና እትሊ መናጥቅ እሊ፣ ወንሕነ ዝያድ የምክን ከልፍየት ደማን ወአማን እግል ንውዴ እበ ልንቀድር፣ እትሊ መናጥቅ ናይ ከረዕየት፣ መናጥቅ ናይ ገረግር፣ መናጥቅ ናይ አቦ፣ መናጥቅ ናይ ከረ ጀልሀንቲ፣ እሊ ለቤን ስንኩል ወቤን ምዋጥን ናይነ ለሀለ እቱ እግል ኢተግአ ምን ገብእ፣ ድራሰት ዋፍየት እግል ተአትጋይስ ብከ። እሊ ሄኒ ኤማን ለሸዐብ፣ ሸዐብ መረሐከ፣ ሸዐብ ለበጽሐከ፣ ሸዐብ ለለሐዜከ ልትወዴ ቱ። እብሊ ነዘሞት ምን ከርስ ገቢል ለጀብብ፣ እግል መንፈዐት ገቢል ለትውዕል፣ ገቢል ኖሱ እብ ኖሱ እግል ልምራሕ ወራቱ ኖሱ እግል ለአትመቃርሕ፣ እግል ልሕሬ ወእግል ልትሐሬ ለመጃል ወለገበይ እንደ አጥፋሕካ፣ መሻርካይ ውድየቱ፣ እግል ፈህም ወውፋቅ ዝያድ ለረሽድ እግል ሽቁል ለለአደቅብ ቱ። ሳትር ወገላብ ሸባብ ዕዛል ገቢል ወሕጌ፣ እብ ዐጭምት ናይ አባይ ወአጽዋሩ ትሰርጌ፣ እንደ ሻምም ተከሪ። ሸዐብ እሊ ሐቆማ ንዛሙ አመረ፣ ሐቆማ መስለሐቱ ከምቱ ለተንዚም እሊ እግሉ እሸቀ ህላ። ሕርየት እብ ንዳል፣ እብ ግድላ፣ እብ ክፋሕ መሰለሕ ሌጣ ከም መጽእ ሐቆማ አከዳ፣ ኩላ ለምኑ ትጠለብ አውጀዳ ያበስ። ለምኑ ትጠለብ እብል እንደ ህሌኩ ቀላል መስል ለህግያ። አስክ ርሕካ ትጠለብ ያኒ። ምንካት ለትጠለብ ትብሉ እንደ ህሌካ፣ ማልካ ወአርወሐትካ ማዕነት። ግልሚ ለቅዋት ኖሱ ቱ ሰዴካ፣ ካን እጅትማዕ ኖሶም ነስኡካ፣ ግላ ሸዐብ ኖሶም ጀምዖ እግልካ፣ ወላ ለተሐዘ ናብራ እግሎም እቶም ቀርቡ እግልካ። በስ ንሕነ ለልኡክ ግንበላን ለነሐዜ እግላ ነሓልፍ ዲኮኒ፣ ኩሉ ለመዋዲት ለሸዐብ ቱ ኖሱ ለአብዳለ እግልካ፣ ለልጀን፣ ለመስኡሊን፣ ናይ ጀብሀት ሸዕብየት ዲብ ኩሉ ዐድ ዲቡ ለትከወነው መስኡሊን ልጃን ዐለው፣ ዐባይ ዐድ ዐለው። እሎም ዐባይ ዐድ እሎም ዐቢ ዶር ዐለ እግሎም። ሐርብ አብተዳ እለን እንስ ለሻቅበ ዐለያ፣ ሐታ ዐጂበት ከማን ለገአት። ሐርብ አብተዳ ወመጀርሒን እቴት። ጀርሒን ሐቆ እቴት፣ ዲብ ሐተ ዮም 70 ጠሊት አፍገረያ። ከፎ ፈግረያ ምን ትብል፣ እናስ ዐበ ዐለ። ዕመር ሸሪፋይ እምብሉ። ክልኤ ጠሊት ወደ ቤለ ዐለ እግሉ። ወምነ ሰብ ህቱ ቱ ለዐለ። ለባጊ ኩሉ ድፋዕ ዐለ። ወለባጊ ለእንስ ለዲባ እግለ ክረሾ ሻቅበ ዐለያ ዲበ ዐለያ። እቱ እጅትማዕ እንወዴ እግለን ወመጀርሒን መጠት ወደ ምን ውዴ። ዳዕ ለደቤለ ወአበል። ሐቆ ለደቤለ ነዳዕ ህቱ እት ግራሁ 69 ጠሊት ነዳዕ። ተሐት ሰዓት። ሙቃትሊን ድፋዕ ጻብጣም ህለው እብ ከላሺኖም። ግራሆም ገለ ለሐዙ። ጀሬሕ እንደ ረፈዕከ ዕያደት ልተብጽሑ። ለቃትሉ ለህለው ለለአትሐዝዮም ኤምዳድ እግል ተአብጽሕ እግሎም። ምን አካን ዲብ አካን እግል ሊጊሱ ገበይ እግል ትምርሖም። ሺድ እላ ምን ገብእ ትቅበሩ። ኩሉ ለምኑ ልትጠለብ እሊ ሸዐብ እሊ፣ ሐታ መርሐባ፣ መርሐባ። ለምኑ ትጠለብ። ሚሊሻ ሳሕል እብ ቀሎ ቀሎ ለኢልትረኤ ወራታት አግደው። እብ ፍንቱይ፣ እት ደነግብ ሰነት 1979፣ ሴፋ ወጽዋር እተ ክምሰልሁመ ሙናድሊን እብ ገበይ ከረን አስክ ሜዳን መርሐው። እብ ፍንቱይ፣ እት ቅብለት፣ እት ድፋዕ ለገይስ አግማል፣ አዱግ፣ ምን ገብገብ፣ ሀበሮ ወነቅፋ ወብዕድ ድዋራት እግል ንስመ እንቀድር። እት ቅሮት ብዕዳም እላ እግል መደት 10 ወርሕ ዐዶም እንዴ ኢልርኡ፣ እት ወራት ሰውረት ወብዕድ ዓይን ወእግሉ ለመስል ወቀይ ሰውረት አግደው። ነአብር ተሓጌ፣ አፍ ወረክበ ከረጃ ወህየ ቢያ ንታጌ። እብ ፍንቱይ ለእት ነቅፋ እብ መጃምዕ ሴፈ ወጽዋር አስክ ድፋዕ ለተአበጽሕ እንሰ ወምን ውካን እት ውካን እግለ ወራት ለነዝሞ ወእብ ፎጅ ፎጅ ለቀይሮ ከዋድር እዲናሆም ወግራሆም ግድዕት ዲብ እንታ፣ እግል ሰውረት ወክዶም ወነሐሮም፣ ማሎም ወዳሮም እንዴ ኢጠምዖ ሀበው። እሊ ተጠውር እሊ፣ ፍገሪት ናይላ እብ ተንዚም ጀብሀት ሸዕብየት ገብእ ለዐለ አትፋዝዖት ወመትሰባል ቱ። ምናተ፣ ፈዛዐት ወመትሰባል እብ ትሉሉይ ሄራሩ እንዴ ኢለአትካርም ዶል ለአተላሌ ዝያድ ሒለት ለሀይብ። ወእብሊ፣ ፈዛዐት ሚሊሻ ምስል ኩሉ እት ተንዚም ገብእ ለዐለ መጅሁዳት እግል ልትመሳኔ ወለሀይከ እግለ ብዕድ እግል ለአትምም ወልሳንድ ክምሰል ቀድር፣ እት ጄሽ ሸዕቢ ገብእ ለዐለ ናይ አካዳሚ ወፍክር ስያሰት ተእሂል እብ ትሉሉይ እግል ነአሌሌ እንቀድር። ኣብ ግዜ ሓርነታዊ ቃልሲ ህዝቢ ኤርትራ ልቡን ቀልቡን ኮታ ኩሉ ነብሱ ምስ ሰውርኡ ምዃኑ ዝገለጸለን መንገድታት ብዙሓት ነይረን። ናይ የምክን ሱብያ አክተር ሓጀት ዲብ ወራር ሳድስ ቱ እሊ ሕርቱመ እቡ ፈግረት ከሐክዋ ባልሳ ወቅት ኢኮኒ፣ ሱብያ አይቶቲ ኢኮኒ። ለከልፍየት ናይ እሊ ሸዕብ እሊ ኩሉ ዲብ እሊ አግራዕ ልግሱ ለዐለ ቱ ቱ። ለትካፈለት ወጀህት ነዘር እግል ተህሌ እግሉ ኢትቀድርኒ። ሳሕል ምስል ኩሉ መናሰበቱ ላኪን ሸዕብየት ረፍዐያ። ሐተ ለእስትራተጅየት ናይለ እርድ ከማን ለእስትራተጂ ኖሱ ዶር ዐቢ ቱ። አድብር ቱ። እግል አባይ ዘምኑ፣ እግለ ውላድ ኖሱ ከማን ትሩድ ቱ። ጠብዓን ጆግራፍየት ናይለ እርድ አድብር ቱ፣ አወድግ ቱ፣ መሓብዕት ቱ። ምን ረይም ለመጽአ ዲቡ እግል ቃትል ዘምኑ ለዲቡ ትወለደ ከማን የምክን ኩሉ እግል አምሩ ኢቀድርኒ። ፈምስለ ውጁድ ናይለ ሸዐብ፣ ምስለ ደሚር ናይለ ሸዐብ ፋትሕ፣ ለእስትራተጂ ናይለ እርድ ከማን ዶር ዐለ እግሉ። ንጣፍ ለሀይቡካ ትገሰ አምሱይ ህቶም ለሰብ ከም ጌሰው እግልካ ተአቴ ወሰላም ትብለን ወህተን ለአንስ ደሐንተን። ለአወል መረትን ለአብያነ ዐላ እንዲኮን ሓሪት ህዬ ከማ አጀኒተን እንደ ሐስበያነ ህቶም ዶል ጌሱ ነአቴ ወነስተምዕ ወነደርሰን። ስለሕ እበኑ ርፍዐት እንዴ ኢገብእ፣ እብ ፈሀም አካዳምየት ወእብ ዐገል ስያሰት ለበሽላ ለራፍዑ ሀለ ስላሕ ቅብላት እስዉ አባይ ራፍዑ ክምሰል ሀለ ለፈርግ፣ እግል መስለሐት ወጠን ወተንዚም እደ ዛይደት እንዴ ሀበ፣ እብ ቀልብ ናስሕ ለከድም ካድር እግል ልፍሬ ቀድራ። ድራሰት አካዳምየት ወእብ እጅትማዓት ገብእ ለዐለ ናይ ስያሰት ተውዕያት ክም አምዕላይ ወራታት ክምሰል ለመድ እንዴ ሰብቀ፣ እት ሙጅተማዕ ተቅይር ለአምጽአ ወቀይ ቱ። ሸዐብ እት ዓዳት ወለመድ ተቅይር እግል ለአምጽእ እምበል መትሐላል ከድሞ ለዐለው ከዋድር ጀማሂር፣ ለክም ፍክር ልትደረስ ለዐለ ፍክር ዐንደቆት ወአፍዝዖት እት ፍዕል ባቅዕ ክምሰልቱ ለአመርደ፣ እግል ሰልፍ ወክድ ጀማሂር ሚሊሻ ትፈጠረ። እንተ ጌሰው ሞዶል ልትደቀቅ ኢተአምሮነ ዛቱ ለአከለት ለእግሉ ለሀይቡካ። ሞዶል በሽል ኢተአምሮኒ። ማይ ዛቱ ምን አያ ለመጽእዎ አዜ ወቅት ሐሱበ አና ሐር እንዳ አቅበልኩ፣ ክላይ አመሪር ከምሰል ዐላ ለዝሩፍ ናይለ ሸዐብ እግሉ ዘክር አና። ሸዐቡ ወእርድየቱ እዳ ዐባይ። ለእርድየት ኖሰ ወለሸዐብ እብ ሕበር ረፍዐዉ ለንዳል፣ ተሐመለዉ ለንዳል ወሕርየት መጸት ያኒ። ምን ሐላይብ እት ሐጅፈት ጀርሒን፣ ምን ሐጅፈት እት ወግሬት፣ ምን ወግሬት እት አብረህ፣ እብለ ሰለስ ጆድ እንደ ለአባጥሕ ወዲቡ እንደ ገይስ፣ ለእንስ እተ ወቅት እሊ ለበድሐ፣ አኮለ ክረሹ ለናይ ቀዲም እታያት ይአት ወደዐያ። ወግሬት ወዲብ ጣብረ ወዲብ ሐላይብ እንደ ትወደዐያ፣ እሊ በለሊት ለናይ መጀርሒን ለሐጥበ፣ እግለ መጀርሒን ለአናትፋ፣ ምስሎም ምግበና ጋብአ ከእግሉ ሻግባ፣ ወሰብ እሊ መጀርሒን ጣውር ዐላ፣ ወእዱግ ወእንሰ ዲቡ አንታ። ግራሁ ለተላ ወራት ምን ለዐለ፣ ገቢል ሐቆ ለፈዝዐ፣ እብ ሽቅሉ ወምህነቱ ሐቆ ለትነዘመ፣ ግራሁ ለትመጽእ ጋሪት ምን ተሀሌ መትዐንዳቅ ቱ። እለ ዐንዳቅ እላ መትምሞ ናይ ኩሉ ገብእ ለዐላ ሰበት ገብአት፣ ገቢል እብ ሕበር እግል ልቅነጽ እግለ ቀድራ። እት ብዳየት፣ ዐንደቆት ሸባባት አውመ ሰብ ተብዕን ከብተ ምንመ ዐለት እግሉ፣ አዋልድ አንሳት እግል ተዐንድቅ ወምስል ኩሉ ለገብአ ፈሀም ወተዕቢኣት ስዱድ ምንመ ዐላ፣ ለእት ሰነት 1976 እት አፍዐበት ለገብአት ንዳል አዋልድ አንሳት እግላ ገብእ ለዐላ መጅሁዳት እመን አሳስ እንደ ከሬት፣ አንሳት ሳሕል ክምሰል ኩለን ስነነን እት ሰውረት እግል ልትሓበራ ቀድረያ። ለአንሳይት ኢትአወቄ ልብል ለዐለ ገቢል፣ አንሳት አክል ተብዐት ወምኑ ወለዐል እግል ለአምድያ ክምሰል ቀድራ እብ ፍዕል እት ሜዳን አመርደያ። መብደአና፣ መብደእ ናይላ እት ክል ወደግ ወሳሳት ጀላብ ናይረት ኤረትርያ አርወሖም ለሰበለው ቱ። መብደአና፣ መብደእ ናይላ ገሮቦም ጀላብና ሰርሰሮ ለወደው ቱ። መብደአና፣ መብደእ ናይላ ጀላብና ዐርቀው፣ ሰፍረው፣ ተገው ወጸምአው ቱ። ለኢበጥር ወለኢለአቃፌ ሄራር ለኢከልስ ወለኢልትወሐ ዘመን ኖሱ ለለሐድዱ ሄራር እንድኢኮን፣ ምን ፈርሀት ብዕዳም ለልትበደል ኢኮን። ለመሪር ንዳል ለቃረና ምሔርባይ ገቢል ሳሕል፣ ጀላብ ብዕዳም ወመሳልሖም ወድዩ ምን ለዐለ፣ ለፈትዮም ወኢደፍዓም። ለእት ረእሱ ገብእ ለዐለ ዋይዲባት ኩሉ ምስል እንደ ባተከ ወኢተዐደዩ። ለመብደእ ለአርደት ሰበት ተ። ለሐልፈት ክም ኢመጸት ለኢለአዳውሮ፣ እትሊ ወእብሊ ገቢል እሊ እግል ልህደጎ፣ ታሪክ ኖሱ ከጅል ወሕሳራ እግል ልገልብቦም ቱ። እግልሚ፣ ለናይ ማለ ታሪኮም ዋርሴ ወመሽንኖ ናይ እሊ ዮም ለሀላ ግም ቱ። ሳድር ወገላብ ሸባብ ዕዛል ገቢል ወሕጌ እብ ዓጭምት ናይ አባይ። ላዝም ከማ ወልዳይ እግል ውላዱ እግል ኢልሕመም፣ እግል ኢልሰፍሬ፣ እግል ኢልትዐብ፣ ለለዐቅቦ አው ሄነ ለከድሞ፣ ለማ ሸዐብ ግላ ሰውረት ከምሰልሁ ከድመያ። እርድ ሸዕቡ ወእርዱ ተሕሪር ምን ቅሮረ አስተብደ ለተሕሪር ምዱን ሕዱድ ቱ ቅሮረ። እንደ ገይስ ናፋ ሐረረ፣ እንደ ገይስ አፍዐበት፣ እንደ ገይስ ከረን ወሀከዛ ክእነ አተላላ። እርድ ወሸዐብ ተሐርር ህሌከ። ለእርድ በኑ እንደ ሐረርካሁ፣ ለሸዐብ ምን ቅዌት ይአፍገርካሁ ምን ኢገብእ፣ ክፍለት ናይለ ንዳል ህላ እግልካ፣ ልሳዕ ስራዕ ህላ እግልካ። ምን ሕዱድ ሱዳን እብለ ተአግራዕ እስክ ቀላቅል ኩሉ እተ አካን መጠ፣ ዲብ በሪጅ መጠ። ወአሶብየ አባያ መጠት። እብለ መሓድ ዐንሰበት ደሪ። ወእብለ ከላም በሐረ መጠት ከላ ቆም ለእብዴት። ወሮረ ሐባብ አደብ ሐልፈት ትብሎ ዐንሰበ ምን ኬን ሐልፈት፣ ወእብለ ናቅፈ ምን ኬን ሐልፈት ተግድምከ እት ከርዶን ምን ጀዲድ አቴት። እሊ ለስቱር ወራ ልትበህል ሀለ። እትለ ከማን ፈትረት ዐባይ ናደለ ሸዐብ። እዲና ቅብላትና ወድድና ባጥረት እተ ለዐለት ቅብላት ኩሎም ለወዴናሁ ዐጃይብ፣ ገቢልና እንደ ተዐንደቀ፣ ፈዝዐ ወትነዘመ፣ እግል ኩሉ እትለ እነብር እተ ለህሌነ እዲና፣ አስክ እላ ለልትመጣወሮ ለሐግላ፣ ብዝሓም ዶል ሰምዑ ሌጠ ለልትፈከሮ እቡ መብዳእ ወሐጣረት፣ እተ ክምሰልሁመ፣ ረአይ ዋድሕ ወመትሰባል እሊ ገቢል እሊ፣ ለዐበ ሕቃብ ናይ እሊ ዐውተ እሊ ቱ እግል ኒበል እንቀድር። ገቢል ሳሕል ምን ግራዩ እግል ለሀብ መስከብ ወመንዘል እግል ሰውረት እግል ልግባእ፣ እግላ ረዪም ወስዱድ ላኪን ዐውቴሁ አኪደት ክምሰልታ ምን አጅል ሕርየት እግል ክሉ መቅጠን እግል ልውዴ፣ ከህላብ እግል ልብኔ፣ ረአይ እግል ለአርሕብ ወነሐር ፋይሕ እግል ኩሉ እግል ለሀለ እግሉ ለቀድረ ሸዐብ ሳሕል፣ ምስል ጀማሂር ወእብ ፈድላ እብ ጀማሂር ገብእ ለዐላ ተዕቢኣት ቱ። እሊ ከህላብ ወመቅጠን ፋይሕ፣ እግላ እትለ ወራት ነዘሞት ፍሩራም ለዐለው ኖሶም ለዐቤት መድረሰት ገብአት እግሎም። ምን ሑዳም አፍያት ለኢለአቱ፣ እት ሕዱድ ወክድ ዐስሮታት ከዋድር ወግራሁ እብ አምኣት እግል ለአፍሩ ቀዲሮም፣ ከህላብ ምን እሊ ባካት እሊ ሰበት ትትፈረር ወትዛሬ ቱ። ምን ዐጣል ለትረከበት ወምን ሐ ለትረከበት ወአተ ለህበት ወጠሊተ ለህበት ወእብ አርወሐተ ለሻረከት መሻረከት ናይለ ሸዐብ ዐባይ ክምሰል ዐለት፣ ወእበ መሻረከተ ሸዐብ ለዐባይ ዐለት፣ ለወራራት ክሉ ክምሰል ፈሽለ ነአክድ። እግልሚ መሳፈት 5 ሰዓት፣ መሳፈት አምዕል እንዴ ጌሰው ማይ እብ ሐርብ ሐርብት ለአምጸያሆ እግልከ ከድማይ ያኒ እግልካ ልትከበታካ እግልካ ለሐንካካ ሐነኮት ናይ እማት ሐነኮት ናይ ሸዐብና ቀላል ኢኮኒ። እንዴ ጌሰው ምን ሙዶል ብላ ቡን መጽአካ ወብላ እክለት መጽአካ። ምን ሙዶል አጀኒቶም እንዳ ከለው አኮማ እንዳ ተሓደገው ቱ እግላ ሰውረት ከዱም ዐለው ለሻብ እሊ። ነዝም ደሌካ ምቶ ደሌካ ሚ ትነዘሞት ተርጀመቱ። ገበይከ አምር፣ እትጃህከ አምር፣ ሀደፍከ አምር ቱ። ተንዚም እለ ሀደፉ እሊ ቱ። ፈኩል ኦሮት እበ ገበዩ፣ እበ አስሉቡ፣ እበ ናይ ናዩ፣ እበ መሐበራይ ቅዋት ናዩ። አወልድ አንሳት በነን፣ ሐረስቶት በኖም፣ ሸባብ በኖም፣ ጥላብ ቀይሕ ዕንባባ በኑ፣ ኦሮ ከበ እትጅሁ ልትነዘም። አድብር ወቀላቅል ቅሉዕ ወሓምል፣ ረዪም ወቅሩብ አምዕል ወላሊ እት ሕድ እንደ ካተረው፣ ምስል እት መቅጠኖም ለራፍዓሙ ጽዋር ወሴፈ፣ ምስላ እብ አባይ ወቴሌቶም ለገብእ ዋይዲባት እንደ ሐልፈው፣ ኤማን ወእራደት ኖስ እንደ ተዐንደቀው፣ እግል ነአውቄቱ፣ እንወድያ፣ ነአመድያ፣ ኢትሐይለና ለልብል መብዳእ ተሕሪር ለጾረው አስክ እላ ሀለ ምስሎም። እሎም ህቶም ለስለል ምን ኢመርሑና፣ ለማሎም ወለዳሮም እግል ሰውረት ምን ኢመንሕዉ፣ እሊ ናዮም ጽላል ወትረከበ መስለከ እት ልብል ለእሰአሉ ዐልኮ ካድር፣ ግለ ሱኣልዬ እብ ወለት ገበይ ዲብዬ በልሰዩ። እግል ተአምር እንደ ወሰከ፣ እብ ፍንቱይ ወቀይ ሰውረት ኤሪትርያ ወእትሊ አርድ ገብእ ለዐለ ዐመልያት፣ እብ ዐገል ዐስከርየት ምን ናቀምቱ፣ ለምድር ኖሱ እግለ አባያም እንደ ከርሀ ወአባ ተሓረበዮም። እሊ እግል ልተላሌ እግልካ፣ ወእብሊ ሸዐብ ገብእ ለዐለ ዐመልያት ምን ኬላ እብ ጄሽነ ገብእ ለዐለ ወራታት ሐርብ፣ ለእት እዲነ ሀላ ውራቅ እብ ክታበት ምንመ ተምም፣ ወቀይ ፍርስነት ወመብደእ ሳብት፣ እሊ ገቢል እሊ፣ መትሰባሉ፣ ኤማኑ፣ ሴማ ይበጽሕ እቱ። ለማለ ነአሰቅር እበ ለዐልና፣ ንዳልና ረዪም፣ ዐውቴ ላዝም ቱ። ዮምመ ለገቢልና እት ኩሉ ለወደዩ ወራታት ክምሰል ልትዐወት ሴማ ሸክ አለብና። አንስኩም እሎም ሸዕቢን ቶም፣ አንስኩም ነስኡ ወላ ጀኒትኩም ነስኡ። እሎም ሐቴ ኢነፍዑኩም ሰበት ልብሎም ዐለ። ለአዳም እቡ ሐንገሉ ምሉእ ሰበት ዐለ። መወዱ ዐለ። እንደ መጽአካ ከም ምራድካ ክትነዝም ኢትቀድር። ፈጅል መስተቅበሉ ሕርየት ተ፣ ሕርየት ተ ልብላ። አባይ ሰበት ብነ አባይና እግል ነአፍግር እናድል ህሌና። እላ እግል አምር ረቢ በዐል። ፈታይና እሊ ቱ፣ አባይና እሊ ቱ። አባይ ምስልነ ደርሰን፣ ለሸባብ ህዬ ምስልነ ደርሰን። አዘ ሚ ገብአት? ለሸባብ ከም ምራደን እግል ልትሃገ፣ እተ ቀደም ሐማተን ከም ምራደን እግል ልትሃገ ኢቀድረን። ህተን ለሰብ ዐባይ፣ ለአንስ ዐባይ ምስልነ ደርሰን ወሽዋይ ሽዋይ እንወድዩ። ለግላ ናይሽ ላኪን ምስል እንደ ወዴና ተማም እንደ ወዴና አፍሀምናሀን። ሰውረት ኤረትርያ ምነ ተጃርብ ርኤናሁ ምን ገብእኒ፣ ፍንገ ክልኤ አባይቱ ሸቀል ዐለ ለጀማሂር። እብለ አባይ ናይ እስትዕማር ቱ ወእብለ አባይ ናይ ጅዋ፣ ናይ ከብድ አባይ ድድላ ሰውረት፣ ድድ ጀብሀት ሸዕብየት ለገይስ ለዐላ ቱ። ጀማሂር ሳሕል ዳይም እት እንቱ ለነብር፣ ነሺድ ለገብአ ልግበእ ግምቱም፣ ዲመ ለነብር ሻሁድ ታሪክ ወዳምቅ እንቱ ለነብር ኮከብ ሀለዮት። ወእብሊቱ ምን ሕድ ለአማነት እት ንትከበታ ለነአሰቅር እባ። ምርወት፣ ኤማን ወመትሰባል እንደ ትሰርገው፣ ክሉ ለሳድፎም መታክል ምን መብዳእና ወመብጠርና እንደ ኢንሸክፍ፣ እግለ ሐዳይስ አግማም እግል ነአድርሶም ቱ። ለሓለፍናሁ መታክል እግልና ክምሰል ዓዲ ወሴማ ለኢወዴና ምንመ መስል እትና፣ እት ታሪክ እዲና ወስዋር ዓለም አስክ እላ መጃግራይ ለሐግለ ክምሰልቱ እግል ነአሌሌ እንቀድር። ንዳል አንሳይት እት ኩሉ መጃላት መሳዋታ እብ ቅልጭመ ክምሰል አመርዴት፣ ለመስከነት፣ ቀበት ሃይሞት ለሄረረት፣ ለአስተሽሀደት፣ እትለ እዲና ሐቴ እርትርያይት አንሳይት ተ። ለኢሀደግነ እቡ ምንማቱ፣ እሊ ሕነ ለአመርዴናሁ ምን ብዕዳም ለፈንቴናቱ። እሊ እት ብዕዳም እግል አትረአይ ወአትሳምዖት ለገብእ ምንማቱ፣ እትና ዋቅዕ ለአከድናሁ ቱ። ሳድር ወገላብ ሸባብ ዕዛል ገቢል ወሕጌ፣ እብ ዓጭምት ናይ አባይ ወአጽዋሩ ትሰርጌ፣ እንደ ሻምም ተገሪም እንደ ትቀብር ተሓጌ፣ አፍ ወረክባ ከረጃ ወህየቢያ ትሃጌ። ኢትሕለፉ ስኦላ ናቅፋ ተወላት ብግራ። አየ እንደ ጌሰ ታግል እምበር ተዐድምን። እብለ ሶዳን ሚ ወዴት? መሻሪፍ በትከት ምኒነ። እተ አስና እሊ መሻሪፍ በትከት ምኒነ። አነ እግል አስአለከ። ምነ ጄሽከ መሳሪፍ እንደ ትበትክ፣ እግለ ሸዕቤከ እግል ትትከበት ኢትቀድር። እተ ወቅት እሊ ጠባብ ለማ ጄሽ ለትከርደነ ዲቡ ወቅት መሻሪፍ ሶዳን ከረዐቱ እብ ከም ተልተለት ምጣለ። እንደ ጌሰው ምን ዐዶም እተ አይ ዐድ እግል ልእተው? ምን ዐድከ እንደ ሀረብከ ዐድከ ትመይት ከትትቀበር እትኩ፣ ወደ ዐድከ ትነብር ከትባልዕ ዲቡ ወሰቴ። ዐድከ ሐቆ ሰለበ አጣርከ እንደ ግስከ እት አይ ዐድ እግል ትንበር? ወጣንየ እንደ ቤለ ለወጣኑ ዲቡ እግል ልትገረ ለሸሃዳ ዲበ ሀበድያ እሊ ወጣኑ እስክ እሊ ወቀት እደሌነ መምክን ለመጣን ምን መጢ እግል ሊጊስ ምን ሸዐብ ያነ እሉቡ። የምክን የም እሉቡ መጢ ሰውራት መጢ ድወል መጢ ሲያሰት የም አለባተ። ላኪን ለሸዐብ አየ አካን እግል ሊጊስ አዳም ቤቱ ምና እግል ፋግረ ምን ገብእ ጣሩ ኢለ ቃና ምን ቃነ ኢጠብጡ። ተለፍዝዮን አርትርያ በርናምጅ ትግራይት ሰለስ ብትር እግል ኦሮት ሀደፍ። እብ ሰበት ዶር ጀማሂር ሳሕል ወዲ ለዐለ ወራታት አትፋዝዖት፣ ነዘሞት ወአንደቆት ገብእ ለዐለ ወራታት ለልሀድግ። እብ እማት ሳሕል ገብእ ለዐለ ዐጃይብ ወምስትንክር ለዳግም። አንሳት ኤረትርያ እት ግድለ ለከሀለያሁ ኩሉ ጅንስ መሳድድ፣ ስረር፣ እት ለገሮብ ሓምል፣ ግረ ሕርየት ለሄረርናሁ ሄራር ዐማርነ ህዬ፣ ሀበሮ ምን ድምነት እት መዲነት፣ መርሀዮ መዋሰላት እት ብሩር ረዪም ወብዕድ ለከምክም በርናምጃት ዱሉይ ሀላ። ያኒ እሊ ሸዐብ እሊ እግል ልትነዘም ቀድረ፣ እግል ልፍሀም ቀድረ፣ እግል ልትዐንደቅ ቀድረ፣ ዲብ ኩሉ መጃላት ከማን ለለትሐዝዮ መባጥር ናይሊ ሸዐብ እሊ ምን ኢገብእ፣ ያኒ ምግል ንውደዎ ቀደርነ። እሊ ሸዐብ እሊ ዕዉት ይሀላ ለአህዳፍ ናዩ፣ ያእሊ ሽዓራት ለአፍገርናሀን ወለበን እንሸቀ ጸንሐነ፣ አህዳፈን ኢዘብጠያ እግል ኒበል ገአነ ምን ገብእ፣ እሊ ሸዐብ እሊ ለትጋየሰ ሱራዕ እንዴ ኢልትዐወት ተርፈ እግል ቲበል ብዲብከ። ለትጋየሰ ሱራዕ ዕውትት ለገአት ወለትዘበጥ ሀደፍ ሰበት ዘብጠ፣ ዕዉታም ሕነ እብለን ሰለስ ሸዓር ለዐለያ እግልነ። መህማ ጠለ ዘመን ለሕርየት እብ ጀብሀት ሸዕብየት ትመጽእ። እሊ ኩሉ እስትሽሃድ ልደፋዕ ለሀላ፣ ፈጅር ፍገሪት ናቱ ሕርየት ክምተ አከደ። እሊ ቱ ልትነዘም፣ ልፍዛዕ፣ ልትዐንደቅ። እንደ እምበ ለገስናሁ ወለበጸሕናሁ ፍገሪት ናዩ፣ ዲብ መዋቅፍካ ያኒ እግል ትስበት ህላ እግልካ፣ ትሰብታት መዋቅፉ። ህግያ ብዕደት አለባ፣ ሰብታ በስ መዋቅፉ። እብ ብዝሓም ሰውረት ብጽሒት ሑዳም ሰልፍ ለፈግሮ ምንማታ፣ እግል ኩሉ እብ ሕበር ለሐቅፈት፣ እምበል ፈናታይ ኩሉ ቀውምያት ወገባይል እብ ሕበር እት ለመራር ወጥዕም እግል ንታሌ ወለዐለ ሀደፍ ሕርየት እግል ነአመርደ ለቀደርና ገቢል ኤርትርያ ሕና እበይናቱ። ብዝሓም እት ሰውረት ምን ቀባይል ወኬን እብ አድያን ልትፈናተው ዲብ ሀለው፣ ክምሰል ውላድ ኦሮት ርሕም እብ ሕበር አድሕድ እንዴ ሐቀፍና ለተዐወትነ ሕና እበይናቱ። ሳድር ወገላብ ሸባብ ዕዛል ገቢል ወሕጌ፣ እብ ዓጭምት ናይ አባይ ወአጽዋሩ ትሰርጌ፣ እንዴ ሻምም ተከሪም እንዴ ትቀብር ተሓጌ፣ አፍ ወረክበ ከረቻ ወህየቢያ ትሃጌ። ኢትሕለፉ ስኦላ ናቅፋ ተወለት ብክራ፣ አፍዐበቶ ዐሸርም ሻባይ መንደር ወአዝሀራ፣ ከፎ ገብአ ደባብ።